ܒܣ ܦܩܕ ܪܒܝ ܡܝܟܐܝܠ ܬܡܡܚ ܠܚܘܪܙܢ ܒܘܩܪ̈ܐ ܐܚܪ̈ܢܐ. ܕܘܙܘܬܐ ܒܘܩܪ̈ܐ ܪܒܐ ܝܢܐ، ܗܝܓܗ ܠܐ ܝܘܢ ܒܝܕܥܝܐ ܡܐܝܟܐ ܫܪܢ ܥܡ، ܒܣ ܠܐ ܝܘܢ ܒܝܕܥܝܐ، ܚܕ ܡܢܕܝ ܛܠܒܚ ܡܢ ܪܒܝ ܢܝܢܐ ܕܗܡܙܡ ܠܢ ܒܘܬ ܩܪܝܢܐ ܓܘ ܫܒܝܠܐ، ܓܘ ܒܝܬ ܨܘܒܐ، ܝܢ ܡܢ ܒܬܪ ܡܫܢܝܬܐ ܠܝܘܪܘܦ ܘܐܢܓܠܢܕ ܦܪܝܫܐܝܬ، ܝܢ ܗܡܙܡܚ ܚܕܟܡܐ ܒܘܬ ܟܫܝܪܘܬܐ ܓܘ ܐܘܣܬܪܠܝܐ، ܟܕ ܗܘܝܐ ܝܠܗ ܚܕ ܥܒܕܐ ܓܘ ܦܪܣܩܠܐ ܬܡܐ، ܘܠܐ ܝܕܥ ܡܘܕܝ ܟܫܝܪܘܬܐ. ܡܨܬ ܗܡܙܡܬ ܠܢ ܚܕܟܡܐ ܒܘܬ ܐܢܐ ܡܢܕܝܢ̈ܐ ܒܚܫܒܢ ܡܢ ܩܕܡ؟ ܐܝܟ ܕܐܡܪ ܪܒܝ ܣܡܝܪ، ܒܚܫܒܢ ܐܝܟ ܕܡܘܕܟܪܐ ܠܘܟ ܪܒܐ ܐܠܨܝܬܐ ܘܐܢܢܩܝܬܐ، ܩܕ ܗܘܐ ܚܕ ܛܘܦܣܐ ܘܚܕ ܡܬܠܐ ܩܐ ܓܫܩܢܐ ܐܡܪܚ، ܝܢ ܦܪܓܢܐ، ܕܫܪܝ ܠܢ ܕܝܗܒܠ ܚܝܠܐ ܩܐ ܐܚܪ̈ܢܐ ܙܐ ܒܕܗܘ ܝܘܠܦܢܐ ܕܝܠܗ ܒܩܪܝܐ ܒܝܗ. ܗܠܒܬ ܓܘ ܒܝܬ ܨܘܒܐ ܝܠܗ ܬܡܐ، ܡܢ ܕܗܘ ܡܫܩܠܐ ܕܝܠܗ ܫܘܪܝܐ ܒܝܗ، ܣܒܒ ܐܝܟ ܕܦܘܪܡܝ ܠܢ ܫܘܚܠܦܐ ܝܠܗ ܡܢ ܪܗܛܐ ܠܪܗܛܐ، ܡܢ ܡܫܩܠ ܠܡܫܩܠܐ. ܦܐ ܐܝ ܒܟܪܝܘܬܐ ܡܨܬ ܝܗܒܬ ܠܢ ܚܪܬܐ ܓܙ ܝܗܒܬ ܠܢ ܒܘܬ ܥܒܕܝܬ̈ܐ ܕܐܘܣܬܪܠܝܐ. ܝܘܠܦܢܝ ܨܘܒܝܐ، ܝܥܢܝ university، higher education ܕܐܡܪܝ ܠܗ ܒEnglish. ܫܘܪܝܐ ܝܠܗ ܓܘ England، ܩܪܝܐ ܝܘܢ، ܐܝܬ ܠܝ BA ܓܘ Assyriology، ܡܐܫܪܢܘܬܐ، ܝܘܠܦܢ ܡܡܠܘܬ ܐܫܘܪܝܬܐ ܚܘܫ ܐܡܪܚ. ܡܠܘܬ ܝܢ ܡܡܠܘܬ ܐܫܘܪܝܬܐ. ܡܬܐܫܪܢܘܬܐ ܕܡܓܕ ܚܫܝܠܐ ܝܠܗ ܠܕܐܗܐ ܒܝܬ ܩܠܐ، ܡܠܦܢܐ ܐܒܪܗܡ ܢܘܪܘ ܒܚܫܒܢ ܕܘܟܬܘܪ ܝܠܗ. Assyriology، ܩܕ ܝܠܗ ܟܬܒܬܐ ܕܨܨܐ، ܠܫܢܐ ܕܨܨܐ، ܘܥܡܗ archaeology، MAD ܗܕܟ، ܒAssyriology archaeology، PhD ܫܘܚܠܦ ܠܝ ܡܢ Assyriology archaeology ܫܘܪܝܐ ܝܘܢ ܫܘܚܠܦ ܠܝ ܠܠܫܢܐ ܕܣܘܪܬ. ܗܕܝܐ ܐܢܐ ܦܠܚܐ ܝܘܢ ܠܠܫܢܐ ܕܣܘܪܬ، ܕܝܠܗ ܐܗܐ ܠܫܢܐ ܕܐܕܝܘܡ ܕܝܘܚ ܗܡܙܘܡܐ ܗܕܝܐ، ܘܠܥܙܐ ܦܪܝܫܐ ܕܠܫܢܐ ܕܣܘܪܬ. ܘܐܝܐ ܝܠܗ ܗܕܝܐ ܡܬܕܝܠܢܘܬܝ، specialty ܕܝܝ، ܩܕ ܦܠܚܐ ܝܘܚ ܥܠܘܗ. ܝܥܢܝ ܫܘܪܝܐ ܡܠܘܬ ܐܫܘܪܝܬܐ ܚܘܫ ܐܡܪܚ، ܡܬܐܫܪܢܘܬܐ ܘܗܕܝܐ. ماجستير ܡܬܚܐ ܕܟܡܐ ܫܢ̈ܐ ܫܩܠ ܠܗ ܡܢܘܟܘܢ؟ ܚܕ ܫܢܬܐ ܝܠܗ، ܚܕ ܫܢܬܐ ماجستير ܘܡܢ ܩܕܡ ܡܢܗ بكالوريوس ܐܪܒܥܐ. ܐܪܒܥܐ ܫܢ̈ܐ. ܝܥܢܝ ܘܒܝܠܗ ܗܘܝܐ ܝܠܗ ܩܛܥܬܐ ܗܠ ܐܝܓܗ ܕܥܒܕܬ apply، ܡܣܦܪܬ ܥܒܕܬ. ܐܝܟܢܘܬܐ ܒܝܕܥܝܐ ܐܢܐ ܝܘܢ ܩܪܬܐ، ܐܝܬ ܠܝ ܒܪܘܢܐ، ܐܝܬ ܠܝ ܒܪܬ ܙܘܓܐ، ܬܘܕܝ ܢܛܪ ܝܕܝܕܘܟܘܢ. ܗܝܓܗ ܥܣܩܘܬܐ، ܫܘܬܦܝ̈ܐ، ܙܘܙܢܝ̈ܐ، ܪܘܚܢܘܬܐ ܕܒܝܬܘܬܐ. ܗܝܓܗ ܐܝܢܐ ܗܐ ܐܪܒܥܐ ܒܚܕ ܘPhD ܕܐܟܝ ܕܐܡܪܝ، ܫܘܚܠܦ ܠܝ ܐܦܢ ܫܘܪܝܐ ܝܘܚ ܡܢ Assyriology ܐܠ ܠܫܢܐ، ܡܨܚ ܠܫܢܐ ܐܬܘܪܝܐ ܕܪܝܐ، ܠܫܢܐ ܐܬܘܪܝܐ ܕܪܝܐ ܘܠܥܙܐ ܦܪܝܫܐ ܕܝܗ، ܝܥܢܝ ܣܘܪܬ ܐܝܬ ܚܕܟܡܐ ܠܥܙܐ، ܝܥܢܝ ܐܢܐ ܝܢ ܟܠܗ ܠܥܙܐ ܕܠܫܢܐ، ܗܡܙܘܡܚ ܒܘܬ ܠܥܙܐ ܕܠܫܢܐ ܡܕܢܚܝܐ ܝܢ ܐܝܬ ܓܘܗ ܐܦ ܠܥܙܐ ܕܠܫܢܐ ܡܥܪܒܝܐ؟ ܦܪܝܫܐܝܬ ܠܥܙܐ ܡܕܢܚܝܐ، ܠܥܙܐ ܡܕܢܚܝܐ. ܠܥܙܐ ܕܠܥܙܐ ܡܕܢܚܝܐ. ܬܪܝ ܠܥܙܐ ܪܒܐ، ܡܕܢܚܝܐ ܘܡܥܪܒܝܐ. ܘܐܢܐ ܝܢܐ ܦܘܢܐ، ܠܥܙܐ ܕܘܟܬܢܝܐ، ܠܥܙܐ ܕܘܟܬܢܝܐ. ܘܐܢܐ ܟܡܐ ܫܢ̈ܐ ܝܬܘܢ ܩܪܝܐ ܓܘ ܕܐܗܐ ܪܗܛܐ ܕ، ܡܨܚ ܕܐܡܪܚ ܐܣܝܘܬܐ ܓܘ ܕܐܗܐ ܠܫܢܐ؟ ܗܕܝܐ ܕܐܣܝܘܬܐ ܣܒܒ ܐܦ ܦܠܚܐ ܦܠܚܢ، ܦܠܚܢ ܓܘ ܒܝܬ ܨܘܒܐ ܚܕ ܒܨܘܝܐ، ܗܝܓܗ ܠܐ ܟܠ ܚܕ ܡܨܐ ܡܪܩܠ ܠܗ ܕܐܟܝ ܕܒܥܐ. ܐܝܢܐ ܐܢܐ ܡܨܝܐ ܝܘܢ ܡܪܩܠܢ ܠܗ ܐܝܟ ܕܒܥܝܢ ܡܢ ܣܒܒ ܓܕܢܐ ܝܘܢ، ܣܒܒ ܦܠܚܐ ܝܘܢ، ܘܩܐ ܒܝܬ ܨܘܒܐ ܝܘܢ ܦܠܚܐ، ܠܐ ܩܐ ܚܕ ܡܢܕܝ. ܗܪ ܓܘ ܕܗܝ ܒܝܬ ܨܘܒܐ. ܗܪ ܓܘ ܕܗܝ ܒܝܬ ܨܘܒܐ، ܘܡܢܕܪܫ ܗܠ ܠܣܘܪܬ، ܠܫܢܐ ܐܬܘܪܝܐ ܕܪܝܐ. ܠܕܐܝܐ ܕܣܘܪܬ، ܗܕܝܐ ܡܛܢ ܬܪܝ ܫܢ̈ܐ ܩܕ ܦܠܚܐ ܝܘܢ ܥܠܘܗ. ܘܐܝܬ ܠܝ ܣܒܪܐ ܓܘ ܬܪܝ ܫܢ̈ܐ ܐܚܪ̈ܢܐ ܦܪܩܐ. ܐܝܬܠܢ ܣܒܪܐ ܟܠܢ، ܘܐܠܗܐ ܡܗܝܪܘܟ، ܐܠܗܐ ܡܥܕܪܘܟ. ܝܕܥܚ ܪܒܐ ܥܣܩܐ ܝܠܗ ܬܡܡܬܐ ܕܩܪܝܢܐ ܘܐܢܫܐ ܐܝܬ ܠܗ ܚܕ ܒܝܬܘܬܐ ܒܐܝܐ ܡܣܝܘܡܐ ܕܒܠܐ. ܗܕܝܐ ܩܠ، ܝܥܢܝ، ܚܕܟܡܐ ܒܘܫ ܪܗܛܝ ܝܘܢ ܡܢ ܩܕܡܬܐ. ܐܝܢܐ ܡܢܕܪܫ، ܝܥܢܝ، ܥܣܩܘܝܬ̈ܐ ܐܘܦܢ ܠܐ ܗܘܝ ܙܘܙܢܝ̈ܐ، ܠܐ ܗܘܝ. ܗܕܝܐ ܒܪܘܢܝ ܝܠܗ 12 ܫܢ̈ܐ. ܒܕܗܝ ܥܕܢܬܐ ܩܕ ܒܥܝܐ ܝܠܗ ܒܒܗ ܗܘܐ ܡܢܗ، ܒܒܗ ܐܙܠ ܛܘܠ ܣܦܪܚ ܠܗ ܡܢܗ ܓܘܝܐ ܓܘܬܐ. ܒܝܕܥܝܐ ܕܐܟܝ ܐܝܬܢ، ܝܥܢܝ، ܩܛܪ̈ܐ ܐܚܪ̈ܢܐ ܒܪܝܐ ܝܢܐ. ܪܒܝ ܢܝܢܐ، ܐܝܟ ܕܝܘܢ ܒܬܟܪܐ، ܚܕܐ ܥܕܢܐ، ܩܡ ܚܕܟܡܐ ܫܢ̈ܐ، ܫܒܩ ܠܘܟ ܠܐܬܪܐ ܕܐܘܣܬܪܠܝܐ ܘܐܬܐ ܠܘܟ ܥܠ ܗܘܠܢܕ ܝܢ ܓܪܡܢ، ܐܝܟ ܕܝܘܢ ܒܬܟܪܐ. ܘܬܡܐ ܦܠܚ ܠܘܟ ܥܡ ܓܢ ܗܘܡܐ ܒܚܫܒܢ. ܐܝܬ ܗܘܐ ܠܘܟ ܚܕܐ ܬܪܡܝܬܐ ܬܡܐ، ܝܢ ܦܪܣܩܠܐ ܝܗܘܐ، ܝܢ ܪܕܝܘ، ܦܪܣ ܚܙܘܐ ܝܗܘܐ ܚܕ ܡܢܕܝ. ܡܚܕܟܡܐ ܗܡܙܡܬ ܗܘܐ ܠܢ، ܡܘ، ܝܥܢܝ، ܥܠܬܐ ܡܘ ܝܠܗ؟ ܓܘ ܐܘܣܬܪܠܝܐ ܩܐ ܛܘܦܣܐ ܐܝܬܠܢ ܪܒܐ ܦܪܣܩܠܐ. ܝܥܢܝ ܬܡܐ ܠܐ ܡܪܘܚ ܠܘܟ ܗܘ ܡܢܕܝ، ܐܝܢܐ ܐܬܐ ܠܘܟ ܠܝܘܪܘܦ. ܒܘܩܪܐ ܫܦܝܪܐ. ܘܠܚܘܕܐܝܬ ܐܬܐ ܠܘܟ، ܝܥܢܝ، ܠܐ ܥܡ ܐܝܩܪܬܘܟ، ܠܐ ܥܡ ܠܐ، ܐܚܢܢ ܒܥܝܢ ܗܘܐ ܩܪܢ ܗܘܐ ܠܫܢܐ ܕܐܡܪܚ ܠܗ ܥܬܝܩܐ ܡܢܕܪܫ ܠܝ. ܬܡܐ ܓܘ ܣܝܕܢܝ ܐܝܬ ܗܘܐ ܓܘ ܒܝܬ ܨܘܒܐ ܕܣܝܕܢܝ ܦܪܘܦܣܘܪ رفعت عبيد، ܕܝܗܘܐ ܚܕ ܩܘܦܛܝܐ ܕܡܠܦ ܗܘܐ ܠܝ ܠܫܢܐ. ܐܝܢܐ ܠܐ ܝܘܢ ܗܘܐ ܒܪܓܫܐ ܩܕ، ܝܥܢܝ، ܒܬ ܫܩܠܢ ܗܘܐ ܗܘ ܡܢܕܝ ܕܒܥܝܢ ܗܘܐ. ܐܢܐ ܘܥܡ ܒܝܬ ܙܘܓܝ ܡܛܐ ܠܢ ܩܢܝܬܐ، ܐܡܪܝ ܩܐ ܚܕ ܫܢܬܐ ܒܥܝܢ ܗܘܢ ܚܝܢ ܚܝ̈ܐ ܕܕܝܪܝܐ. ܒܥܝܢ ܐܙܠܢ ܗܘܐ ܠܡܪܝ ܓܒܪܝܐܝܠ، ܠܛܘܪ ܥܒܕܝܢ. ܐܝܟ ܕܝܕܥܝܬܘܢ ܓܘ ܕܝܪܐ ܕܡܪܝ ܓܒܪܝܐܝܠ، ܓܘ ܛܘܪ ܥܒܕܝܢ ܓܘ ܡܕܝܬ. ܬܡܐ ܟܐ ܡܠܦܝ ܗܘܘ، ܘܗܠ ܗܕܝܐ ܟܐ ܡܠܦܝ ܠܫܢܐ ܥܬܝܩܐ، ܘܠܐ ܡܨܬ ܓܘ ܕܝܪܐ ܗܡܙܡܬ ܫܒܘܩ ܡܢ ܠܫܢܐ ܥܬܝܩܐ. ܝܥܢܝ، ܟܐ ܡܦܠܚܝ ܠܗ ܐܝܟ ܚܕ ܡܢܕܝ، ܐܝܟ ܚܕ ܠܫܢܐ ܚܝܐ. ܐܝܟ ܠܫܢܐ ܚܝܐ. ܗܝܓܗ ܐܘܢ ܝܗܘܐ ܢܝܫܝ، ܘܒܝܬ ܙܘܓܝ ܝܠܗ ܚܕܐ ܐܬܬܐ ܐܬܘܪܝܬܐ ܐܘܡܬܢܝܬܐ، ܘܒܝܕܥܝܐ ܝܠܗ ܟܡܐ ܟܐ ܡܚܒܢ ܐܗܐ ܡܢܕܝ. ܐܢܐ ܠܐ ܝܗܘܐ ܢܝܫܝ ܐܙܠܢ ܗܘܐ ܓܪܡܢ. ܐܢܐ ܓܘ ܐܣܛܢܒܘܠ ܩܕ ܐܙܠܢ ܩܐ ܛܘܪ ܥܒܕܝܢ ܗܘܡܙܡܢ ܡܢ ܡܛܪܢ ܬܡܐ، ܡܢ ܡܠܦܢܐ ܗܕܝܐ ܚܘܪܐ ܫܪܝܪܐ، ܡܠܦܢܐ ܝܘܣܦ ܒܝܬ ܒܝܟܬܫ. ܕܐܙܠܢ ܦܝܫܢ ܬܡܐ ܚܕ ܫܢܬܐ، ܡܩܘܝܢ ܠܫܢܐ ܥܬܝܩܐ، ܕܝܪܢ. ܐܢܐ ܓܘ ܐܣܛܢܒܘܠ، ܡܝܩܪܐ ܓܢ، ܗܘ ܟܐ ܦܠܚ ܗܘܐ ܬܡܐ ܐܝܟ ܡܦܩܢܐ ܓܘ Syria TV ܗܘܐ ܫܡܗ. ܐܡܝܪܗ ܢܝܢܐ ܒܥܝܢܘܟ ܐܬܬ ܠܐܟܐ ܩܕ ܡܠܦܬ ܩܐ ܝܗܠܐ ܕܐܗܐ ܦܪܣ ܚܙܘܐ team، ܡܩܪܒܬܐ ܕܚܘܪܙܐ ܘܡܢܕܝܢ̈ܐ ܗܕܟܐ. ܩܐ ܚܕ ܥܕܢܐ ܟܪܝܬܐ ܘܕܝܪܬ. ܘܕܐܙܠܬ ܠܫܘܠܘܟ، ܕܐܟܝ ܕܚܫܐ ܠܡܕܝܬ. ܗܘܐ ܠܗ ܡܡܘܢܐ ܕܒܝܬ ܙܘܓܝ. ܬܝܢ ܬܡܐ ܚܙܝܐ ܝܘܚ ܠܗ ܗܘ ܫܘܩܐ ܝܠܗ ܐܝ ܒܙܪ. ܥܒܪܐ ܝܠܗ ܦܝܫܐ ܝܠܗ، ܝܥܢܝ ܐܚܬܘܢ ܓܪܓ ܦܠܚܢ ܬܡܐ. ܚܪܬܐ ܐܡܪܚ ܝܠܗ ܗܕܟܐ ܡܢ ܦܝܫܠܝ ܠܐܟܐ ܠܐ ܝܠܗ ܚܫܫܘܬ ܚܕ ܫܢܬܐ ܕܝܪܢ. ܠܐ ܗܘܝܐ، ܗܡܙܘܡܐ ܝܘܚ ܐܢܐ ܘܫܘܫܢ ܡܘܕܠܐ ܐܡܪܢ ܗܕܟܐ ܝܠܗ ܩܨܬ، ܗܕܟܐ ܒܪ ܙܘܓܝ. ܒܪ ܙܘܓܝ ܕܐ ܒܫܩܠܐ ܝܠܗ ܓܢܗ ܒܐܬܝܐ ܝܠܗ ܓܘ England ܦܠܚܐ، ܣܒܒ ܐܟܐ ܚܕܐ ܪܒܝܬܐ، ܬܠܬܐ ܐܪܒܥܐ، ܡܪ ܐܪܒܥܐ ܝܪ̈ܚܐ ܒܛܠܢܐ ܝܗܒܝ ܠܗ ܓܘ ܫܢܬܐ. ܐܝ ܒܬ ܐܬܝܐ ܠܓܪܡܢ، ܘܐܢܐ ܓܘ ܟܠ ܝܪܚܐ ܚܕ ܚܫܒܬܐ ܚܕ ܡܢܕܝ ܒܐܙܠܢ England. ܝܥܢܝ ܗܠ ܐܝܓܗ ܕܚܙܚ ܡܘ ܥܒܕܐ. ܚܪܬܐ ܓܘ ܕܗܝ ܫܘܫܢ ܐܬܝܬܐ ܡܢܕܝܢ̈ܐ ܕܒܪ ܗܘܐ ܠܗ Syria TV، ܐܬܐ ܠܝ England، ܐܢܐ ܙܐ. ܝܥܢܝ ܥܒܝܕܐ ܚܕ ܟܘܦܪܢܝܐ. ܟܘܦܪܢܝܐ ܝܢܐ ܢܝܫܐ، ܝܥܢܝ ܡܓܕ ܚܕ ܟܘܦܪܢܝܐ ܪܒܐ ܓܘܪܐ ܝܗܘܐ، ܐܝܢܐ ܦܠܛܐ ܗܘܐ ܠܗ ܚܕ ܡܢܕܝ ܪܒܐ ܫܦܝܪܐ، ܣܒܒ ܗܘܐ ܠܝ ܓܘ England ܘܩܪܐ ܠܝ. ܪܒܐ ܨܦܝܝ ܕܝܗ ܚܫܚܬܐ ܝܠܗ ܕܝܗܒܬ ܠܢ ܚܕܟܡܐ ܡܕܥܢܘܬܐ ܒܘܬ ܒܪܬ ܙܘܓܘܟ ܡܝܩܪܬܐ ܫܘܫܢ، ܡܘܕܟܪܐ ܠܘܟ ܫܡܐ ܕܝܗ ܟܡܐ ܓܗ̈ܐ ܕܝܗ. ܝܗܒܬ ܠܢ ܚܕ ܡܕܥܢܘܬܐ ܡܢ ܕܐܝܟܐ ܝܠܗ، ܐܝܟܐ ܝܠܗ ܒܪܝܬܐ، ܘܐܡܝܪܘܟ ܡܘܠܦܬܐ ܝܠܗ، ܡܘܩܪܝܬܐ ܝܠܗ ܓܘ England، ܘܒܘܬ ܪܗܛܐ ܕܩܪܝܢܐ ܕܝܗ ܦܩܕܘܢ. ܪܒܝ ܣܡܝܪ ܩܡ ܡܬܬ ܠܗ ܓܘ ܩܦܣ ܗܕܝܐ. ܠܐ، ܠܐ، ܐܢܐ ܐܝܬ ܠܝ ܐܝܩܪܐ، ܪܒܐ ܒܚܕܝܐ ܝܘܢ ܒܬ ܚܕ ܒܘܩܪܐ. ܫܘܫܢ ܝܠܗ ܚܕܐ ܐܬܘܪܝܬܐ ܡܢ ܚܒܘܪ، ܡܢ ܡܬܐ ܕܘܠܛܘ. ܝܠܗ ܒܪܬܐ ܕܙܡܪܐ، ܐܡܢܐ، ܐܡܢܪܐ ܐܬܘܪܝܐ ܛܒܝܒܐ، ܓܘܪܓ ܗܘܡܐ. ܐܠܗܐ ܡܢܚ ܡܝܬܘܟ. ܗܝܓܗ ܫܘܫܢ ܩܪܝܬܐ ܝܠܗ ܡܬܠܢܘܬܐ، acting، تمثيل، ܘܬܝܐܬܪ، theatre، ܒܝܡܐ. ܐܝܬܠܗ ܗܕܝܐ masters ܓܘ ܒܝܡܐ. ܡܩܪܒܬܐ ܕܒܝܡܐ. ܡܩܪܒܬܐ ܕܒܝܡܐ. ܝܠܗ ܚܕܐ ܡܬܠܢܬܐ ܩܕ ܠܐ ܝܠܗ ܒܪܙܘܓܝ، ܝܥܢܝ ܕܐܡܪܝ ܣܘܪܝܐ، ܐܘܦ ܚܕ ܠܐ ܐܡܪ ܡܣܬܝ ܚܡܨܬܐ ܝܠܗ. ܐܝܢܐ ܐܢܝ ܕܝܢܐ ܚܙܝܐ ܡܬܠܢܘܬܐ ܕܫܘܫܢ، ܝܠܗ ܚܕܐ ܡܬܠܢܬܐ ܕܒܚܫܒܢ ܠܝܬܠܢ ܒܫܘܝܘܬܗ ܓܘ ܥܡܢ. ܐܝܢܐ ܠܐ ܝܠܗ، ܝܥܢܝ ܠܐ ܡܢ ܕܡܬܠܢ̈ܐ ܕܐܬ ܗܘܐ ܡܟܚܟܐ ܠܘܟ. ܝܥܢܝ، ܡܢܕܝܢ̈ܐ ܕܚܫܐ ܒܘܫ ܙܘܕܐ ܐܢܐ، tragedy ܒܘܫ ܙܘܕܐ ܗܘܝܐ ܝܢܐ. ܐܢܐ ܣܒܒ ܓܘ ܗܘܠܢܕ ܬܦܝܩܢ. ܫܘܫܢ ܕܡܓܕ ܗܘܝܬܐ ܝܠܗ ܕܐܡܪܝ ܒܪ ܟܠ ܚܕ، ܠܐ ܒܥܝܚ ܐܡܪܚ ܓܢܒܪܐ، ܡܬܠܐ ܗܕܟܐ ܐܡܪܝ، ܒܪ ܟܠ ܚܕ ܓܢܒܪܐ ܐܝܬ ܚܕܐ ܐܬܬܐ ܓܢܒܪܬܐ. ܐܝܢܐ ܐܢܐ ܟܐ ܚܫܒܢ ܩܕ ܐܢܐ ܝܘܢ ܗܘ ܡܢܕܝ ܕܝܘܢ ܡܢ ܣܒܒ ܬܠܬܐ ܢܫ̈ܐ. ܬܠܬܐ ܢܫ̈ܐ، ܬܠܬܐ ܒܟܬܬ̈ܐ، ܬܠܬܐ ܒܟܬܬ̈ܐ ܓܘ ܚܝܘܬܝ، ܢܫ̈ܐ. ܢܫ̈ܐ ܡܚܡܐ ܐܘܪܘܐ ܝܡܝܪܐ ܠܝ، ܡܢܕܪܫ ܗܕܝܐ ܕܝܚ ܠܐܟܐ ܚܛܠܝܫܐ. ܬܠܬܐ ܢܫ̈ܐ، ܬܠܬܐ ܒܟܬܬ̈ܐ، ܩܕ ܝܢܐ ܚܕܐ ܝܡܝ، ܬܪܝ ܚܬܝ، ܪܒܐ ܟܪ ܡܥܒܕܢܘܬܐ ܗܘܝܐ ܝܠܗ ܐܠܗ، ܕܬܠܬܐ ܫܩܠܬܗ ܝܠܗ ܡܘܟܡܠܬܗ ܝܠܗ ܒܪܬ ܙܘܓܝ. ܐܠܗܐ ܢܛܪ. ܬܘܕܝ. ܗܝܓܗ ܐܢܐ ܫܘܫܢ ܝܥܢܝ ܓܘ ܝܘܠܦܢܝ، ܓܘ ܩܪܝܢܝ ܐܡܝܢܐܝܬ، ܗܘܝܬܐ ܝܠܗ ܣܢܕܢܬܐ، ܓܘ ܡܘܫܚܬܝ، ܓܘ ܡܢܕܝܢ̈ܝ ܗܘܝܬܐ ܝܠܗ ܣܢܕܢܬܐ، ܘܫܘܫܢ ܝܠܗ ܗܘ ܦܪܨܘܦܐ ܩܕܡܝܐ ܕܥܒܕ ܠܝ ܣܬܘܪܝܐ، ܗܘ ܦܪܨܘܦܐ ܩܕܡܝܐ ܕܥܒܕ ܠܝ ܚܕ ܒܪܢܫܐ ܒܘܫ ܨܦܝܝ ܓܘ ܕܐܝܐ ܕܘܢܝܐ. ܝܥܢܝ، ܠܐ ܝܕܥܐ ܡܫܦܪܐ، ܐܦܢ ܡܢܝ. ܝܥܢܝ ܐܡܪܐ ܠܗ ܕܐܟܝ ܕܝܠܗ ܘܫܒܩܐ ܠܝ ܕܗܘܢ ܚܕ ܒܪܢܫܐ ܒܘܫ ܨܦܝܝ ܡܢ ܕܝܘܢ. ܗܝܓܗ ܐܢ ܡܘܫܚܬܝ ܝܢܐ، ܐܢ ܝܘܠܦܢܝ، ܐܢ ܝܗܒ ܫܩܠܝ ܝܠܗ ܥܡ ܚܒܪ̈ܘܬܐ، ܥܡ ܐܢܫ̈ܐ، ܣܒܒ ܟܝܢܐ ܕܐܬܬܐ ܝܠܗ ܩܕ ܝܗܘܝܐ ܫܪܝܪܬܐ ܥܡ ܟܠ ܡܢܕܝ. ܒܝܕܥܝܐ ܕܐܟܝ. ܗܝܓܗ ܪܒܐ ܗܝܪܢܬܐ ܗܘܝܐ ܩܬܝ ܒܕܐܢܐ ܡܢܕܝܢ̈ܐ، ܘܐܢ ܐܢܐ ܝܘܢ ܚܕ ܐܢܫܐ ܛܒܐ، ܝܠܗ ܒܛܒܘܬܗ ܩܕ ܗܘܝܐ ܝܘܢ ܒܘܫ ܛܒܐ ܓܘ ܚܝܘܬܝ، ܘܓܘ ܫܩܠܝ ܥܡ ܐܢܫ̈ܐ، ܘܓܘ ܡܘܫܚܬܝ، ܘܓܘ ܝܘܠܦܢܝ، ܘܐܝܟ ܕܐܡܝܪܝ، ܝܥܢܝ ܐܢܐ ܡܓܕ، ܝܥܢܝ ܐܘܦ ܚܙܝ ܠܫܢܐ ܐܬܘܪܝܐ ܪܒܝܬܐ ܝܘܠܝܐ، ܝܥܢܝ ܐܡܝܢܐܝܬ ܢܫ̈ܐ ܝܢܐ ܗܘܝܐ ܩܕ ܗܘܝܐ ܝܢܐ ܡܥܒܕܢܘܬܐ ܐܠܝ ܐܢܐ. ܒܣܡܐ ܓܢܟ. ܐܝܢܐ ܐܝܟ ܕܐܡܪܝ، ܝܥܢܝ ܒܝܬܐ ܝܠܗ ܡܕܪܫܬܐ، ܘܒܝܬܐ ܝܡܐ ܗܡܫܐ ܬܓܒܪܐ ܠܗ، ܝܥܢܝ ܢܩܒܐ ܝܢ ܐܬܬܐ ܝܥܒܕܐ ܟܪ. ܡܢ ܟܡܐ ܫܢ̈ܐ، ܦܩܛ ܒܣ ܬܡܡܚ ܠܗ ܝܐ ܣܒܒ ܐܝܬܠܗ ܐܣܘܪܐ ܠܝ. ܡܢ ܟܡܐ ܫܢ̈ܐ ܝܬܘܢ ܫܩܝܠܐ ܙܘܘܓܐ؟ ܡܢܫܝ ܙܘܘܓܐ. ܕܐܬܚ ܡܢ ܟܡܐ ܫܢ̈ܐ، ܛܘܠܬܐ ܝܠܗ ܒܢܘܨܐ ܕܠܒܝ. ܐܝܬܠܘܟ ܡܢܕܝ ܡܫܘܚܬܐ ܒܘܬ ܕܗܘ ܡܢܕܝ؟ ܠܐ، ܐܝܬ ܪܒܐ ܡܫܘܚܬܐ. ܐܢܐ ܘܐܝ ܝܘܚ ܡܘܕܠܐ ܙܘܕܐ ܡܢ ܦܠܓܐ ܕܚܝܢ. ܝܥܢܝ ܐܚܢܢ ܐܠܗܐ ܡܙܝܕ ܚܘܒܐ. ܬܙܐ ܚܕܬܐ، ܐܠܗܐ ܡܫܪܐ ܚܘܒܐ ܘܫܠܡܐ ܓܘ ܒܝܬܘܬܐ ܕܟܠܘܟܘܢ. ܝܗܘܐ، ܝܥܢܝ ܗܠܐ 18 ܫܢ̈ܐ ܠܐ ܗܘܝܐ، ܐܚܢܢ ܫܘܪܝܐ ܝܠܗ ܚܘܒܢ. ܝܥܢܝ ܬܪܥܢ ܕܓܢܬܐ. ܠܐ ܒܒܐ ܗܪ ܐܝܬ ܠܗ ܙܡܪܬܐ ܓܘ 18. ܗܝܓܗ ܐܚܢܢ ܒܚܫܒܢ ܒܘܬ ܕܝܢ ܝܗܘܐ ܢܘܒܝܐ. ܗܝܓܗ ܐܚܢܢ ܬܝܐ ܠ18 ܘܗܕܝܐ ܐܚܢܢ، ܝܥܢܝ ܐܢܐ ܝܘܢ 38 ܫܢ̈ܐ، ܗܝܓܗ ܐܠܗܐ ܡܙܝܕ ܡܪܝܚ ܠܗ ܚܝܘܟ. ܘܗܪ ܕܝܗ ܗܡܙܡ ܠܘܟܘܢ ܒܘܬ ܒܪܙܘܓܘܟܘܢ ܘܚܕܟܡܐ ܡܕܥܢܘܬܐ ܒܘܬ ܦܐܪܐ ܕܚܘܒܘܟܘܢ، ܒܪܘܢܘܟܘܢ ܥܙܝܙܐ. ܪܒܝ ܣܡܝܪ ܕܫܒܘܩ ܠܗ ܪܗܬ ܚܛܪ ܥܠܡܐ. ܫܡܐ ܕܒܪܘܢܝ ܝܠܗ ܦܐܪܐ ܕܐܠ. ܦܐܪܐ ܕܐܠ، ܐܠܗܐ. ܐܝܢܐ ܠܥܙܐ ܡܥܪܒܝܐ ܝܪܬܡܚ ܠܗ ܦܐܪܐ ܕܐܠ. ܗܝܓܗ ܟܠܝܬܐ ܝܠܗ ܕܐܟܝ ܪܬܡܬ ܠܗ stress، ܚܨܘܬ ܩܠܐ، ܐܝܟܐ ܡܬܬ ܠܗ، ܝܢ ܟܠܝܬܐ ܕܐܟܝ ܟܬܒܬ ܠܗ، ܡܨܝܐ ܗܘܝܐ ܦܐܪܐ ܕܐܠܗܐ، ܡܨܝܐ ܗܘܝܐ ܦܐܪܐ ܕܝܝ. ܕܐܡܪܬ ܦܐܪܐ ܕܐܠ ܝܢ ܦܐܪܐ ܕܝܠ. ܕܝܠ. ܗܝܓܗ ܐܢܐ ܩܐ ܓܚܟܐ ܝܡܪܢ ܩܐ ܫܘܫܢ ܦܐܪܐ ܕܝܝ ܝܠܗ، ܐܢܐ ܦܐܪܐ ܕܐܠܗܐ ܝܠܗ. ܗܕܝܐ ܝܠܗ 12 ܫܢ̈ܐ. ܚܕ ܝܠܐ ܪܒܐ ܟܫܝܪܐ ܝܠܗ ܓܘ ܡܕܪܫܬܐ، ܒܝܘܠܦܢܐ، ܡܕܪܫܬܐ ܝܠܗ ܚܕ ܡܢ ܕܐܢܝ ܩܕܡܝ̈ܐ ܕܡܓܕ، ܫܪܝܪܐܝܬ، ܐܝܩܪܐ piano، ܐܝܩܪܐ guitar، ܝܛܘܠ، ܣܦܪܚ ܠܗ ܓܘܝܐ، ܓܘܬܐ، ܝܛܘܠ rugby، ܡܢ ܕܐܝܐ ܚܕܟܡܐ ܙܕܥܚ. ܝܛܘܠ، ܪܒܐ ܝܡܚܒ، ܟܬܝܒܐ ܝܠܗ ܚܕ ܟܬܒܐ ܦܪܝܣܐ ܝܠܗ. ܐܝܬܠܝ. ܦܐܪܐ ܕܝܠ the superhero ܒEnglish. ܝܠܗ The Knight؟ ܠܐ. ܦܐܪܐ ܕܝܠ the Knight. ܝܥܢܝ، ܦܪܫܐ، الفارس، ܦܪܫܐ، ܦܐܪܐ ܕܝܠ، ܗܝܓܗ ܝܠܗ ܒܘܬ، ܗܪ ܗܘ ܒܓܢܗ ܬܚܡܢܗ ܝܠܗ ܐܝܡܢ ܡܐܟ ܟܠ ܝܠܗ ܐܝܡܢ ܕܡܕܡܚܝ ܚܕ ܝܠܐ ܙܥܘܪܐ ܩܪܝ ܚܕܐ ܬܘܢܝܬܐ ܡܢܕܝ ܩܬܘ، ܗܝܓܗ ܗܘ ܬܢܝ ܘܚܬܢ، ܒܥܝܢ ܐܢܐ ܚܕܟܡܐ ܗܩܢ. ܗܝܓܗ ܫܘܫܢ ܡܘ ܬܚܡܢܐ ܐܡܪܢ ܠܗ ܗܕܟ ܗܡ ܢܝܚܐ ܢܝܚܐ ܫܦܘܛܚ ܠܗ ܗܩܝܬ. ܘܢܝܚܐ ܢܝܚܐ ܐܡܪܐ ܩܐܠܗ ܟܬܒ ܠܗ، ܥܒܕ ܠܗ. ܟܬܝܒܐ ܠܗ، ܚܠܬܗ ܕܣܘܡܪ ܪܫܡܬܐ ܝܠܗ، ܪܫܝܡܐ ܝܠܗ ܫܟܠܗ، ܘܦܪܣ ܠܢ ܐܝܟ ܟܬܒܘܢܐ، ܘܩܢܝܬ̈ܐ ܐܬܐ ܠܗܘܢ ܡܢ ܟܠܗ ܕܐܗܐ ܟܬܒܐ، ܚܫ ܠܗܘܢ ܩܐ ܬܘܬܒ̈ܐ ܐܬܘܪ̈ܝܐ، ܩܕ ܥܕܢܐ ܕܒܬܪ 2003 ܥܪܩ ܠܗܘܢ ܡܢ ܥܝܪܩ ܣܘܪܝܐ، ܫܘܕܪܐ ܠܗܘܢ ܩܬܝܗܝ ܩܐ ܕܫܢܐ ܕܐܝܕܐ، ܩܐ ܐܝܕܐ ܣܘܪܐ، ܚܫ ܐܝܕܐ ܣܘܪܐ. ܗܝܓܗ ܝܡܚܒ ܟܬܒܬܐ، ܝܡܠܦܐ ܒܝ، ܝܡܣܚܪ ܒܝ، ܡܠܦܘܝܐ ܝܠܗ ܝܥܢܝ ܡܘܕܝ. ܝܕܒܩ ܠܗܘܢ ܠܒܐ ܕܝ، ܚܙܚ، ܦܘܕܐ. ܠܐ، ܡܠܦܘܝܐ ܝܥܢܝ ܡܐܟ ܡܣܚܪܬܐ ܡܢܕܝ ܝܠܗ. ܒܒܐ ܗܕܟܐ، ܒܘܙܚܐ ܡܢܕܝ، ܝܬܐ ܩܪܬ، ܗܕܟܐ ܫܥܪܐ، ܕܐ، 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 ܗܕܟܐ. ܝܥܢܝ ܪܒܐ ܡܓܚܟܢܐ ܝܠܗ، ܚܕ ܝܠܐ ܪܒܐ ܟܫܝܪܐ ܝܠܗ ܕܡܓܕ، ܦܐܪܐ ܕܝܠ. ܓܕܢܐ ܝܘܚ ܐܢܐ ܘܐܡܒܪ ܙܘܓܝ ܩܕ ܐܝܬ ܠܗ ܗܕܟܐ ܒܪܝܟܐ ܕܐܠܗܐ. ܐܠܗܐ ܢܛܪ، ܐܠܗܐ ܢܛܪ ܝܕܝ ܕܘܟܘܢ ܬܘܕܝ. ܬܘܕܝ. ܪܒܝ ܢܝܢܐ، ܡܘܕܟܪܘܟ ܩܕ ܬܠܬܐ ܦܪ̈ܨܘܦܐ ܥܒܝܕܐ ܝܢܐ ܡܥܒܕܢܘܬܐ ܥܠ ܚܝܘܟ. ܗܠܒܬ ܟܠ ܚܕ ܣܦܪܐ، ܟܠ ܚܕ ܥܒܘܕܐ ܕܒܥܐ ܡܛܐ ܠܕܪܓܐ ܥܠܝܐ، ܘܕܝܠܢܐ ܐܝܬ ܓܘ ܚܩܠܐ ܕܣܦܪܝܘܬܐ ܘܡܚܘܪܘܬܐ، ܝܢ ܐܡܪܚ ܠܗ ܐܡܘܪܘܬܐ، ܦܘܝܛܘܬܐ ܐܡܪܚ ܠܗ. ܪܗܛܪܘܬܐ. ܪܗܛܪܘܬܐ. ܟܐ ܗܘܝ ܚܕܟܡܐ ܦܪ̈ܨܘܦܐ ܡܥܒܕܢ̈ܐ ܥܠܗ. ܡܢ ܥܠܝܡܘܬܐ ܐܡܪܚ. ܝܢ ܕܝܠܗ ܫܪܘܝܐ ܗܠܒܬ ܒܟܬܒܐ ܝܢ ܒܩܪܝܐ. ܝܥܢܝ ܒܥܐ ܫܩܠ ܗܘ ܫܘܡܗܐ، ܗܝ ܦܪܨܘܦܝܘܬܐ ܕܐܢ ܦܪ̈ܨܘܦܐ، ܕܐܢ ܟܬܒ̈ܐ، ܕܐܢ ܐܡܢ̈ܐ، ܕܝܠܗ ܬܚܡܢܐ، ܕܝܢܐ ܕܐܝܬ ܠܗܘܢ ܚܕ ܫܘܦܐ ܓܘ ܠܒܐ ܝܢ ܓܘ ܡܘܚܐ. ܐܢܬ ܗܠܒܬ ܒܡܢܝ ܝܘܬ ܒܘܫ ܙܘܕܐ ܬܚܡܢܐ، ܝܢ ܥܒܝܕܐ ܡܥܒܕܢ̈ܐ، ܐܝܟ ܐܡܪܚ تأثير ܒܥܪܒܝ، ܥܠ ܚܝܘܬܘܟ، ܡܢ ܣܦܪ̈ܐ ܣܝܘܡ̈ܐ ܩܕܝܡܝ̈ܐ ܝܢ ܟܠܣܝܟܝ̈ܐ ܐܡܪܚ، ܘܡܢ ܣܦܪ̈ܐ ܘܣܝܘܡ̈ܐ ܕܪ̈ܝܐ ܕܐܕܝܘܡ؟ ܬܒܝܠܐܝܬ ܝܢ، ܐܢܬ ܡܨܬ ܐܡܪܬ ܛܒܩܐ ܐܬܘܪܐܝܬ ܘܬܒܝܠܐܝܬ ܗܠܒܬ. ܠܫܢܐܝܬ ܐܝܬ ܗܘܝܐ ܡܥܒܕܢ̈ܐ. ܣܦܪܐܝܬ ܠܐ ܡܨܢ ܚܫܒܢ ܩܕ ܐܝܬܢ، ܒܚܫܒܢ ܐܢܐ ܡܚܒܢ ܚܫܒܢ، ܘܒܚܫܒܢ ܠܝܢ ܦܘܕܐ ܚܫܒܢ ܩܕ ܐܝܬܠܝ ܓܘܢܐ ܕܓܢܝ، ܒܠܟܐ ܗܘܐ. ܐܝܢܐ ܠܫܢܐܝܬ، ܗܐ. ܠܫܢܐܝܬ، ܟܠ ܫܘܗܪܐ ܐܡܪܐ ܝܘܢ ܪܒܝ ܕܢܝܐܝܠ ܕܘܝܕ ܒܝܬ ܒܢܝܡܝܢ، ܣܝܘܡܐ ܕܡܓܠܬܐ ܕܗܪ̈ܓܐ ܐܟܕܝܡܝܝܐ، ܩܕ ܐܝܬܠܗ ܗܘܝܬܐ ܚܕܐ ܡܥܒܕܢܘܬܐ ܪܒܬܐ ܥܠ ܣܘܠܓܙܐ ܠܫܢܝܐ ܕܟܬܒܢ ܒܝܗ. ܐܝܢܐ ܐܝܟ ܡܚܪܘܬܐ، ܐܝܢܐ ܕܝܚ ܗܘܐ ܓܘ ܡܫܪܝܬܐ ܕܐܝܪܢ، ܚܬܐ ܕܡܚܘܪܐ ܐܬܘܪܝܐ ܢܝܢܘܣ ܢܝܪܪܝ، ܚܙܡܝܘܬܐ ܕܐܝܬܠܢ، ܚܝܢܘܬܐ ܥܡ ܚܕܕܐ، ܐܚܢܢ ܓܘ ܥܝܪܩ ܩܨܝܚ ܗܘܐ ܒܝܕܥܝܐ ܕܡܘܫܚܬܐ، ܒܣ ܫܡܥܚ ܗܘܐ ܕܡܡ ܫܐܘܠ. ܐܝܢܐ ܙܥܘܪ̈ܐ ܝܢ ܗܘܐ ܠܐ ܬܚܪܢ ܗܘܐ، ܝܥܢܝ ܕܡܡܘܢܐ ܕܒܒܝ. ܐܝܢܐ ܓܘ ܐܝܪܢ ܡܨܝ ܠܢ، ܣܒܒ ܓܘ ܐܝܪܢ ܐܝܬ ܗܘܐ ܚܐܪܘܬܐ ܕܫܡܥܝ ܗܘܐ ܗܕܟܐ ܡܢܕܝܢ̈ܐ، ܠܐ ܝܘܚ، ܝܥܢܝ ܐܬܐ ܐܬܘܪܝܬܐ ܡܨܬ ܗܘܐ ܛܥܢܬ ܗܘܐ ܠܗ، ܪܦܪܦܬ ܗܘܐ ܠܗ. ܓܘ ܥܝܪܩ ܠܝܬ ܗܘܐ ܗܝ ܚܐܪܘܬܐ. ܐܦܢ ܬܡܐ ܠܝܬܢ ܚܐܪܘܝܬ̈ܐ ܐܚܪ̈ܢܐ. ܝܥܢܝ ܠܐ ܝܘܢ ܒܐܡܪܐ ܩܕ ܝܠܗ ܚܕ ܐܬܪܐ ܚܐܪܐ. ܐܝܢܐ ܩܐ ܚܕܟܡܐ ܡܢܕܝܢ̈ܐ ܩܬܢ ܐܝܬ ܗܘܐ ܚܐܪܘܬܐ. ܗܝܓܗ، ܬܡܐ ܫܡܥܚ ܗܘܐ ܡܘܫܚܬܐ ܕܪܒܝ ܝܘܣܦ ܒܝܬ ܝܘܣܦ، ܢܝܢܘܣ ܢܝܪܪܝ، ܡܠܦܢܐ ܢܝܢܘܣ ܐܚܘ، ܕܠܐ ܦܪܡܝܚ ܗܘܐ ܒܚܟܝ ܐܝܬ ܗܘܐ ܐܬܘܪܝܐ ܚܕܬܐ. ܗܝܓܗ ܐܢܝ ܫܡܥܚ ܗܘܐ ܠܗܘܢ ܕܡܓܕ، ܚܪܬܐ، ܩܪܝܢ ܪܒܐ ܡܘܫܚܬܐ ܕܡܫܘܚ̈ܐ ܐܬܘܪ̈ܝܐ، ܘܡܫܘܚܐ، ܝܥܢܝ، ܕܪܒܐ ܡܚܒܢܐ ܕܝܠܗ ܡܢܚܐ ܪܒܝ ܓܢ ܐܠܚܣ، ܐܚܘܢܐ ܕܪܒܝ ܐܕܝ ܐܠܚܣ، ܘܡܡܘܢܐ ܕܪܒܝ ܗܢܝܒܠ ܐܠܚܣ. ܝܥܢܝ ܗܘ ܣܘܠܓܙܐ، ܩܪܝܢ ܚܕܟܡܐ ܐܢܐ. ܐܝܢܐ ܬܒܝܠܐܝܬ ܦܐܘܠܘ ܢܝܪܘܕܐ ܪܒܝ ܡܚܒܢ، ܓܘ ܦܓܠܬܐ ܕܐܝܡܝ ܐܬܪܐ ܝܠܗ، ܒܐܝܡܝ ܠܫܢܐ؟ ܟܝܠܝ، ܒܠܫܢܐ ܐܣܦܢܝܝܐ ܐܝܢܐ ܬܘܪܓܡܐ ܝܢܐ ܠܫܢ̈ܐ ܐܚܪ̈ܢܐ. Nobel ܙܐ، Nobel Prize. Laureate ܝܠܗ. ܐܝܬܢ ܬܘܪܟܝܐ، ܐܕܝ ܫܡܗ ܐܣܝܪܐ. ܐܣܝܪܐ ܦܢܐ ܠܫܢܐ. ܢܐܙܡ ܚܟܡܬ. ܢܐܙܡ ܚܟܡܬ. ܢܐܙܡ ܚܟܡܬ، ܪܒܝ ܡܚܒܢ ܘܫܝܪܘ، ܓܘ ܕܓܣܬܢ، ܡܚܒܢ ܕܐܝܐ ܪܣܘܠ ܚܡܙܬܘܦ، ܟܬܒܝܬܗ ܪܒܝ ܕܡܚܒܢ، ܥܪܒܝܐ ܩܐ ܛܘܦܣܐ، مظفر النواب، محمود درويش، ܦܪܣܝܐ، شاملو، ܦܪܘܚܙܐܕ، ܕܝܠܗ ܚܕܐ ܡܚܘܪܬܐ ܢܩܒܐ، ܡܘܫܚܬ̈ܗ ܪܒܐ ܥܠܝܐ ܝܢܐ. ܝܥܢܝ، ܬܒܝܠܐܝܬ ܐܝܬ ܪܒܐ ܩܕ ܡܚܒܢ. ܐܢܓܠܣܢܝܐ ܡܢ ܕܐܢܐ ܟܠܣܝܟܝ̈ܐ ܕܡܓܕ ܡܚܒܢ William Blake، William Shakespeare ܪܒܐ ܠܗ، ܓܘ ܕܐܢܐ ܟܠܣܝܟܝ̈ܐ. ܐܝܬ ܪܒܐ ܓܘ ܐܢܓܠܣܢܝܐ ܙܐ ܕܡܚܒܢ ܠܗܘܢ ܐܝܢܐ ܠܝܬ ܚܕ ܡܨܢ ܚܫܒܢ ܩܕ ܐܝܬ ܠܗ ܡܥܒܕܢܘܬܐ ܥܠܝ، ܡܚܪܐܝܬ، ܐܝܢܐ ܠܫܢܐܝܬ ܐܝܬ ܗܘܝܐ. ܝܥܢܝ ܐܢܝ ܟܬܒ̈ܐ ܢܘܟܪ̈ܝܐ ܕܚܝܪܝ ܠܘܟ ܠܐܟܐ، ܟܬܝܒܝܬ̈ܐ، ܠܐ ܝܢܐ ܡܘܥܬܪ̈ܐ ܡܢ ܗܪܓܘܟ ܘܨܠܡܢܝܬܘܟ ܩܐ ܟܬܒܬܐ ܕܡܘܫܚܬܐ؟ ܐܢܢܩܝܬܐ ܝܠܗ ܕܡܘܕܟܪ ܪܒܝ ܡܝܟܐܝܠ، ܕܐܟܝ ܠܐ ܝܠܗ ܡܥܢܝܐ ܩܕ ܐܙܠܬ ܬܪܓܡܬ ܠܗܘܢ. ܐܝܢܐ ܦܬܚܐ ܝܢܐ ܟܘܬܬ̈ܐ، ܟܘ̈ܐ ܩܐܠܘܟ، ܒܚܫܒܩܘܟ ܐܝܢܐ ܕܚܙܬ ܠܗ ܕܘܢܝܐ ܒܚܙܝܬܐ. ܥܕܢܐ ܕܝܬ ܒܚܙܝܐ ܘܒܚܙܝܬܐ، ܒܚܙܝܐ ܕܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ، ܐܢܬ ܒܫܪܬ ܒܟܬܒܐ ܒܕܐܢܝ ܡܢܕܝܢ̈ܐ ܐܚܪ̈ܢܐ، ܝܥܢܝ ܒܚܙܝܐ ܕܐܟܝ ܛܘܘܠܐ ܝܢܐ ܒܨܘܪ̈ܝܬܐ، ܕܐܟܝ ܝܢܐ، ܝܥܢܝ، ܝܘܠܦܢܘܟ ܓܘ ܡܚܪܘܬܐ ܒܘܫ ܒܙܝܕܐ ܝܠܗ ܐܝܡܢ ܕܝܬ ܒܩܪܝܐ ܡܚܪܘܬܐ ܐܬܘܪܝܬܐ، ܣܒܒ ܒܝܕܥܝܐ ܝܘܬ ܐܢ ܕܩܕܡ ܡܢܘܟ ܡܘ ܝܢܐ ܥܒܝܕܐ ܘܕܐܟܝ ܝܢܐ ܥܒܝܕܐ، ܩܕ ܐܝܡܢ ܕܐܬܝ ܝܕܥܬ ܡܘ ܥܒܕܬ. ܘܚܪܬܐ، ܐܢܢܩܝܬܐ ܝܠܗ ܕܩܪܬ ܡܚܪܐ ܬܒܝܠܝܐ، ܣܦܪܘܬܐ ܬܒܝܠܝܬܐ، ܩܕ ܚܙܬ ܐܢܝ ܡܘ ܝܢܐ ܥܒܝܕܐ ܘܡܘ ܠܐ ܝܠܗ ܥܒܝܕܐ ܓܘ ܠܫܢܘܟ، ܩܕ ܡܢ ܬܡܐ ܐܢ ܕܐܟܝ ܐܢܬ ܡܨܬ ܐܢ ܡܢܕܝܢ̈ܐ ܩܘܪܒܐ ܕܝܢܐ ܐܢܝ ܥܒܝܕܐ ܐܘܦ ܐܢܬ ܥܒܕܬ ܠܗܘܢ ܓܘ ܠܫܢܘܟ. ܝܥܢܝ، ܐܢܐ ܡܢܕܝܢ̈ܐ ܡܢ ܟܠ ܦܪܘܣ. ܐܝܢܐ ܝܥܢܝ ܡܘ ܒܥܝܢ ܐܡܪܢ ܩܕ ܠܐ ܡܨܢ ܕܐܬܢ ܕܐܡܪܢ ܩܐ ܛܘܦܣܐ، ܝܥܢܝ ܗܕܝܐ ܓܘ archaeology، ܡܨܢ ܕܐܡܪܢ ܠܘܟ professor ܪܘܓܪ ܡܐܬܝܘܣ، ܕܝܠܗ ܥܒܝܕܐ ܚܕܐ ܡܥܒܕܢܘܬܐ ܥܠܝ. ܣܒܒ ܪܒܐ ܥܒܝܕܐ ܝܠܗ ܕܡܨܢ ܕܐܘܪܚܗ ܚܝܫܐ ܝܢ. ܐܝܢܐ ܓܘ ܣܦܪܘܬܐ ܠܐ ܝܘܢ ܒܚܫܒܐ ܩܕ ܐܝܬ ܚܕ ܥܕܢܐ ܩܕ ܐܬܝܐ ܝܠܗ ܐܝܐ. ܠܫܢܐܝܬ ܗܢ، ܪܒܝ ܕܢܝܐܝܠ، ܘܐܝܬ ܠܝ ܣܒܪܐ ܐܢܫ̈ܐ ܚܙܐ ܠܗ ܓܘ ܡܦܠܚܬܐ ܕܠܫܢܝ ܩܕ ܐܝܬ ܠܗ ܡܥܒܕܢܘܬܐ ܥܠܝ. ܐܝܢܐ ܡܚܪܐܝܬ، ܐܝܬ ܪܒܐ ܡܚܘܪ̈ܐ ܐܬܘܪ̈ܝܐ ܩܕ ܪܒܐ ܡܚܒܢ ܠܗܘܢ ܕܡܓܕ، ܝܥܢܝ، ܘܩܪܝܐ ܝܢ، ܐܝܢܐ ܠܐ ܝܘܢ ܒܚܫܒܐ ܩܕ ܡܨܢ ܐܡܪܢ ܐܝܬ ܠܗ ܗܘܝܬܐ ܡܥܒܕܢܘܬܐ ܥܠܝ. ܝܥܢܝ ܩܐ ܛܘܦܣܐ ܐܝܬܢ ܚܕܟܡܐ ܡܚܘܪ̈ܐ، ܐܝܡܢ ܕܩܪܬ ܡܘܫܚܬ̈ܐ ܒܝܕܥܬ ܒܕ ܐܡܪܬ، ܐܘܐ ܕܘܠܗ ܚܘܬ ܡܥܒܕܢܘܬܐ ܕܐܘܐ. ܐܝܓܗ ܐܢܐ ܠܐ ܪܓܫܢ، ܐܝܢܐ ܒܠܟܐ ܕܩܪܝܐ، ܩܪܘܝܐ ܐܚܬܘܢ ܪܓܫܝܬܘܢ، ܠܐ ܝܕܥܢ. ܐܝܢܐ ܠܫܢܐܝܬ ܪܓܫܢ ܒܓܢܝ، ܝܕܥܢ، ܝܥܢܝ ܒܝܕܥܬܐ ܕܝܥܒܕܢ ܠܗ. ܝܥܢܝ bilerek ܝܐܡܪ ܬܘܪܟܝܐ. ܐܝ ܡܥܒܕܢܘܬܐ ܕܐܟܝ ܝܠܗ ܗܘܝܐ، ܝܥܢܝ ܗܘ ܦܪܨܘܦܐ ܘܬܒܥܐ ܝܠܗ ܠܕܗܝ ܐܘܪܚܐ ܕܗܘ ܟܬܒܐ ܝܢ ܣܝܘܪܐ. ܝܥܢܝ ܓܫܡܘܢܐ ܝܠܗ ܗܘ ܐܘܪܚܐ، ܗܘ ܣܘܠܓܣܐ ܕܐܝܬ ܠܗ. ܒܣ ܡܘܕܝ؟ ܒܬܚܡܢܬܐ ܕܓܢܗ ܗܠܒܬ. ܠܐ ܒܬܚܡܢܬܐ ܐܘܪܚܐ ܕܓܢܗ، ܐܘܪܚܐ ܕܓܢܗ. ܐܝܓܗ ܐܢ ܝܠܗ ܗܕܟ ܒܬ ܗܘܝܐ ܪܒܝ ܕܢܝܐܝܠ. ܘܚܪܬܐ ܗܘܐ ܠܗ ܚܕܐ ܢܫܡܬܐ ܚܕܬܐ ܟܣ ܕܗܘ ܟܬܒܐ ܚܕܬܐ، ܕܝܠܗ ܥܒܕܐ ܟܪܐ. ܕܐܟܝ ܝܠܗ. ܗܘܝܐ ܝܠܗ ܡܥܒܪܐ ܝܠܗ ܡܛܘܪܢܘܬܐ ܓܘ ܠܫܢܐ. ܒܣ ܡܢ ܩܕܡ ܫܪܬ ܪܒܝ ܡܝܟܐܝܠ، ܐܝܬ ܠܝ ܚܕ ܒܘܩܪܐ، ܟܕ ܒܚܙܝܐ ܝܘܢ ܠܐ ܗܪ ܒܡܚܟܝܬܐ، ܐܦ ܟܬܒܬܐ ܘܩܪܝܬܐ، ܩܪܝܬܐ ܘܟܬܒܬܐ ܒܠܥܙܐ ܡܥܪܒܝܐ. ܐܝܬܠܢ ܟܬܒ̈ܐ ܓܘ ܐܢܝ ܕܟܬܒܝ ܒܠܥܙܐ ܡܥܪܒܝܐ ܕܥܒܝܕܐ ܝܢܐ ܚܕ ܡܥܒܕܢܘܬܐ، ܝܥܢܝ ܡܘܚܒܘܬܘܢ ܣܘܠܓܙܐ ܟܬܒܬܝܗܝ، ܡܘܚܒܘܬܘܢ ܐܘܪܚܐ ܕܟܬܒܬܝܗܝ؟ ܐܢܐ؟ ܗܐ، ܡܨܬ ܐܡܪܬ ܡܢܚܐ، ܠܐ ܐܡܪܢ ܡܢܚܐ، ܣܒܒ ܗܕܟܐ ܐܢܫܐ ܝܗܘܐ ܚܝܐ ܠܥܠܡܝܢ. ܡܚܘܪܐ ܐܬܘܪܝܐ ܛܒܝܒܐ، ܡܠܦܢܐ ܢܝܢܘܣ ܐܚܘ، ܡܠܦܢܐ ܝܘܚܢܢ ܩܫܝܫܘ. ܐܝܢܐ ܡܢܕܪܫ ܒܬ ܚܙܝܬ ܡܘܫܚܬܝ ܚܕܟܡܐ ܦܪܝܫܐ، ܐܝܢܐ ܝܥܢܝ، ܒܘܫ ܙܘܕܐ ܡܠܦܢܐ ܢܝܢܘܣ ܐܚܘ ܡܢ ܡܠܦܢܐ ܝܘܚܢܢ ܩܫܝܫܘ، ܐܝܢܐ ܬܚܡܢܝܬ̈ܐ، ܐܘܪܚܐ ܕܡܩܪܒܬܐ ܕܬܚܡܢܝܬ̈ܐ، ܐܢ ܬܚܡܢܝܬ̈ܐ ܚܙܢ ܓܢܝ ܩܘܪܒܐ ܐܠܗ، ܦܪܝܫܐܝܬ ܡܠܦܢܐ ܝܘܚܢܢ ܩܫܝܫܘ، ܬܚܡܢܝܬ̈ܗ ܘܓܢܝܬܗ ܦܘܠܝܛܝܩܝܬܐ ܠܐܝܡܢܝ ܓܒܐ ܓܢܝܐ ܗܘܐ، ܬܡܐ ܪܒܐ ܚܙܢ ܓܢܝ ܩܘܪܒܐ، ܘܬܚܡܢܝܬ̈ܐ ܩܘܡܝ̈ܐ ܕܡܠܦܢܐ ܢܝܢܘܣ ܐܚܘ. ܪܒܐ ܨܦܝܝ ܒܣܝܡܐ. ܦܩܘܕ ܪܒܝ ܡܝܟܐܝܠ. ܒܘܩܪ̈ܐ ܪܒܐ ܝܢܐ، ܝܥܢܝ. ܡܨܚ ܩܐ ܛܘܦܣܐ ܕܝܗܒܚ ܚܕ ܦܣܣܐ ܩܐ ܚܕ ܡܓܒܬ ܠܢ ܚܕܐ ܡܫܘܚܬܐ ܕܡܚܒܬ ܠܗ ܡܫܘܚܬܐ. ܐܕܝܘܡ ܐܡܪܢ ܝܠܗ 8 ܒܫܒܛ. 8 ܒܫܒܛ ܝܠܗ ܕܘܟܪܢܐ، ܝܥܢܝ 5 ܒܫܒܛ ܝܠܗ ܕܘܟܪܢܐ ܕܡܠܦܢܐ ܢܥܘܡ ܦܐܩ، ܩܐ ܗܕܟ ܦܝܫܐ ܝܘܚ ܙܡܝܢܐ ܠܐܟܐ ܩܕ ܡܩܪܒܚ ܗܘܐ. ܐܝܢܐ ܝܠܗ ܕܡܠܦܢܐ ܩܫܝܫܐ ܝܘܣܦ ܩܠܝܬܐ. ܕܝܢܢܐ ܝܘܚ، ܐܝ ܟܬܝܒܢ ܗܘܐ ܠܐ ܩܐ ܕܘܟܪܢܐ، ܒܝܕܥܝܐ ܝܘܬ ܐܝܐ. ܟܬܝܒܢ ܚܕܐ ܡܫܘܚܬܐ ܗܕܝܐ ܩܡ ܐܝܕܝ ܝܠܗ، ܗܘܐ ܒܣܝܡܐ ܬܘܕܝ ܠܪܒܝ ܡܝܟܐܝܠ، ܬܡܐ ܓܘ ܡܚܪܙܢܘܬܐ ܓܘ lecture ܩܡ ܡܡܛܝ ܠܗ، ܩܡ ܡܕܟܪܢ ܩܕ ܝܠܗ ܕܘܟܪܢܐ ܕܩܫܝܫܐ ܝܘܣܦ ܩܠܝܬܐ. ܩܫܝܫܐ ܝܘܣܦ ܩܠܝܬܐ ܫܪܝܪܐܝܬ، ܝܥܢܝ ܗܕܝܐ ܠܐ ܐܡܪܝ ܐܢܐ ܦܝܢܐ ܚܘܬ ܡܥܒܕܢܘܬܐ ܕܫܡܫܐ ܪܒܝ ܕܢܝܐܝܠ. ܪܒܝ ܕܢܝܐܝܠ ܝܠܗ ܦܠܛܐ ܕܩܫܝܫܐ ܝܘܣܦ ܩܠܝܬܐ. ܝܠܘܦܐ ܓܘ ܡܕܪܫܬܐ. ܐܢܐ، ܘܐܢܐ ܒܒܝ ܗܘܝܐ ܝܠܗ ܗܘ ܝܗܠܐ ܐܚܪܝܐ ܩܕ ܝܢܐ ܩܪܝܐ ܓܘ ܡܕܪܫܬܐ ܕܩܫܝܫܐ ܝܘܣܦ ܩܠܝܬܐ ܓܘ ܡܘܨܠ ܩܕܡ ܕܘܪܐ. ܗܘ ܝܗܠܐ ܐܚܪܝܐ. ܠܐ ܒܣ ܒܒܘܟ، ܒܒܝ. ܝܗܠܐ ܐܚܪܝܐ. ܝܥܢܝ last group. ܗܝܓܗ ܕܡܓܕ ܫܪܝܪܐܝܬ ܡܨܢ ܕܐܡܪܢ ܒܚܫܒܢ ܒܣܙܓܪܬ ܡܢܝ، ܩܕ ܠܐ 90 ܓܘ 100، 90 ܐܡܘܢ̈ܐ ܡܢ ܟܬܒ̈ܢ ܕܐܕܝܘܡ ܒܚܕܐ ܐܘܪܚܐ ܬܪܝܨܬܐ ܐܘ ܠܐ ܬܪܝܨܬܐ، direct ܐܘ indirect، ܝܢܐ ܦܠܛܐ ܕܛܥܘܢܬܐ ܕܩܫܝܫܐ ܝܘܣܦ ܩܠܝܬܐ. ܕܘ ܠܐ ܝܘܢ ܒܓܠܛܐ ܒܚܫܒܢ. ܚܘܫ ܐܡܪܚ ܐܢܐ ܚܫܒܢ ܒܠܟܐ ܟܠ، ܝܥܢܝ، ܗܘ ܝܗܠܐ ܕܐܝܬܠܢ، ܝܥܢܝ، ܬܚܡܢܬܘܟ، ܗܘ ܝܗܠܐ ܕܐܝܬܠܢ ܗܘܝܐ ܡܢ ܩܕܡ 20 ܫܢ̈ܐ، ܗܠ 50 ܫܢ̈ܐ ܫܩܡ، 20 ܗܠ 50، ܗܘܝܐ ܝܢܐ ܬܠܡܝ̈ܕܐ ܕܩܫܝܘܣ ܩܠܝܬܐ. ܦܠܛܐ ܡܢ ܬܡܐ، ܦܠܛܐ ܗܘܝܐ ܝܠܗ ܡܢ ܬܡܐ. ܝܥܢܝ ܡܢ ܫܡܫܐ ܡܢܨܘܪ ܩܫܝ، ܫܡܫܐ ܡܢܨܘܪ ܝܠܗ، ܒܢܝܡܝܢ ܓܢܕܠܘ ܝܠܗ، ܝܫܠ ܫܚܢܐ، ܫܡܫܐ ܓܝܘܪܓܝܣ. ܫܡܫܐ ܓܝܘܪܓܝܣ. ܫܡܫܐ ܓܝܘܪܓܝܣ ܕܐܫܝܬܐ ܗܠܒܬ. ܫܡܫܐ ܡܢܨܘܪ، ܫܡܫܐ ܡܢܨܘܪ. ܝܥܢܝ، ܪܒܝ ܐܚܬܝܪ، ܫܡܫܐ ܡܢܨܘܪ ܐܡܪܚ ܡܪܝ ܬܐܘܡܐ ܕܪܡܘ، ܠܐ ܝܠܗ؟ ܫܡܫܐ ܡܢܨܘܪ، ܗܐ. ܗܢܕܣܬܢ. ܠܐ؟ ܒܓܠܛܐ؟ ܠܐ، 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 ܫܡܫܐ ܡܢܨܘܪ، ܫܡܫܐ ܡܢܨܘܪ ܪܘܠ. ܐܗܐ. ܓܘ ܥܝܪܩ ܝܗܘܐ. ܝܥܢܝ ܐܢܐ ܟܠ ܗܘܝܐ ܝܢܐ، ܝܥܢܝ ܦܠܝܛܐ ܝܢܐ ܡܢ ܕܗܝ ܡܕܪܫܬܐ، ܬܠܡܝ̈ܕܐ. ܐܢܝ ܒܕܘܙܘܬܐ ܗܘܝܐ ܝܢܐ ܣܢܕܢ̈ܐ ܕܣܦܪܝܘܬܐ ܐܬܘܪܝܬܐ. ܐܢܐ ܕܡܘܕܟܪܐ ܠܢ، ܝܥܢܝ، ܗܠܒܬ ܐܝܬܢ ܦܪ̈ܨܘܦܐ ܐܚܪ̈ܢܐ، ܠܐ ܝܠܗ ܒܐܬܝܐ ܐܚܪ̈ܢܐ، ܐܚܪ̈ܢܐ، ܪܒܐ ܐܚܪ̈ܢܐ. ܒܣ ܐܢܐ ܕܝܘܚ ܐܚܢܢ ܚܝܐ ܥܡܝܗܝ. ܕܚܙܝܐ ܩܡ ܥܝܢܢ، ܝܗܘܐ ܫܩܝܠܐ ܥܡܝܗܝ، ܓܘ ܙܘܝܚܐ، ܓܘ ܘܐܢܝ ܒܓܪܐ ܗܘܝܐ ܝܢܐ ܡܥܒܕܢܘܬܐ ܠܐܚܪ̈ܢܐ ܘܐܚܪ̈ܢܐ. ܩܐ ܗܕܟ ܐܡܪܐ ܬܪܝܨܐܝܬ ܗܘܝܐ ܝܢܐ ܠܐ ܬܪܝܨܐ. ܝܥܢܝ ܗܕܝܐ ܩܐ ܛܘܦܣܐ، ܝܥܢܝ ܐܢܐ ܫܡܫܐ ܓܝܘܪܓܝܣ ܒܘܫ ܓܘܪܐ ܡܢܝ ܒܫܢ̈ܐ، ܒܠܟܐ ܕ40 ܫܢ̈ܐ ܙܘܕܐ. ܒܣ ܡܘ ܡܥܒܕܢܘܬܐ ܓܘܪܬܐ ܥܒܝܕܐ ܝܠܗ ܠܚܝܘܬܝ. ܚܩ ܣܦܪܝܘܬܐ ܗܠܒܬ. ܘܗܝܪܝ ܝܠܗ ܪܒܐ ܒܠܫܢܐ. ܝܥܢܝ، ܗܝܓܗ ܒܚܕ ܐܘܪܚܐ ܠܐ ܬܪܝܨܬܐ، ܠܐ direct، ܐܘܦ ܐܚܬܘܟܘܢ ܛܥܘܢܬܐ ܕܩܫܝ ܫܝܥܐ ܝܘܣܦ ܝܬܘܢ. ܗܝܓܗ ܠܐ ܗܝ ܗܘܝܐ ܝܠܗ، indirect. ܐܢܐ ܦܪܨܘܦܐ ܡܘܕܟܪܐ ܠܢ، ܥܠܬܐ ܕܦܫܡܬܐ ܝܠܗ ܩܕ، ܘܐܢܐ ܢܛܝܪܐ ܡܚܕܢ ܛܪܦܐ ܕܐܝܠܢܐ ܕܙܪܕܢܝ ܘܢܛܪܝ، ܚܕ ܛܪܦܐ ܐܚܪܢܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ، ܙܪܕܢ ܐܢ ܛܪܦܐ ܢܦܠܗܘܢ، ܠܝܬܠܢ ܦܝܫܐ ܛܪܦܐ ܚܕܬܐ ܒܩܝܡܐ. ܩܛܪܐ ܠܐܟܐ ܝܠܗ ܗܘܝܐ. ܘܒܣ، ܝܥܢܝ، ܒܨܝܪܘܬܐ ܪܒܐ ܪܒܬܐ ܝܠܗ ܗܘܝܐ ܓܘ ܕܗܘ ܐܝܠܢܐ، ܓܘ ܕܗܘ ܐܝܠܢܐ ܣܦܪܝܘܬܐ. ܣܦܪܝܘܬܐ. ܥܠ ܦܫܡܬܐ. ܐܝܬܠܢ ܣܒܪܐ ܩܕ ܒܬ ܗܘܝ. ܝܥܢܝ ܐܝܬܠܢ ܩܐ ܛܘܦܣܐ ܥܠܝܡ̈ܐ ܟܫܝܪ̈ܐ، ܐܝܬܢ ܚܕ ܥܠܝܡܐ ܓܘ ܐܡܪܝܟܐ، ܓܘ England ܝܗܘܐ ܕܝܗ، ܢܝܢܘܣ ܘܪܕܐ. ܐܝܬܢ ܚܕ ܥܠܝܡܐ ܪܒܐ ܟܫܝܪܐ ܓܘ ܕܗܘܟ ܕܝܗ ܓܘ ܐܪܒܝܠ، ܠܐ ܝܘܢ ܒܝܕܥܝܐ. ܒܣܪܣܢܓ ܒܝܠ ܐܪܒܝܠ ܝܗܘܐ ܚܠܦܐܝܠ ܘܝܠܝܡ ܒܢܝܡܝܢ، ܝܥܢܝ ܚܕ ܕܐܡܪܘܟ ܡܘܗܒܬܐ ܝܗܘܐ، ܐܝܐ ܠܐ ܡܘܗܒܬܐ ܐܠܗܝܬܐ ܝܠܗ. ܐܘܢ ܚܕ ܥܠܝܡܐ ܙܥܘܪܐ ܝܠܗ ܘܒܚܝܠܐ ܕܐܠܗܐ ܒܬ ܗܘܐ ܠܗ ܥܢܐ ܥܬܝܕܘܬܐ ܕܐܘܡܬܐ ܝܢܐ. ܓܘ ܕܐܝܐ ܡܫܘܚܬܐ ܫܡܗ ܝܠܗ ܩܫܝܫܐ ܝܘܣܦ ܩܠܝܬܐ. ܡܢܣܘܝܐ ܝܘܢ ܓܪܘܒܐ ܝܘܢ ܡܚܢ ܬܪܝ ܣܦܪ̈ܐ ܒܚܕ ܟܐܦܐ. ܡܚܙܘܝܐ ܝܘܢ ܚܕ ܟܐܦܐ ܪܒܝ، ܩܡܘ ܚܕ ܟܐܦܐ؟ ܠܫܢܐܝܬ ܝܠܗ ܢܩܒܬܐ ܝܬܐ ܟܐܦܐ. ܝܠܗ ܟܐܦܐ. ܡܚܢ ܡܙܒܛ ܠܫܢܐ ܚܕ. ܚܕ ܟܐܦܐ. ܚܕ ܟܐܦܐ. ܐܝܓܗ ܒܚܕ ܟܐܦܐ، ܝܥܢܝ ܗܕܝܐ ܩܐ ܛܘܦܣܐ، ܡܚܙܘܝܐ ܝܘܢ ܟܗܢ̈ܐ ܕܐܕܝܘܡ، ܝܢ ܣܦܪ̈ܐ ܕܐܕܝܘܡ، ܕܐܟܝ ܚܙܐ ܠܗ ܓܢܗ ܘܐܝܟܐ ܩܫܐ ܝܘܣܦ ܩܠܝܬܐ. ܒܐܡܪܐ ܐܬܐ ܠܗ ܠܒܝܫܐ ܙܘܪܟܠܐ ܘܡܬܘܒܐ ܡܢܬܐ ܠܐܪܥܐ، ܫܘܗܪܐ ܥܒܪܗ ܠܒܝܬܝ ܡܢ ܩܕܡ ܢܚܝܪ̈ܐ، ܡܚܘܪܘܢܐ ܠܥܝܒ̈ܐ. ܐܡܝܪܝ: ܦܩܕ ܝܬܘ، ܡܢ ܪܚܩܐ ܡܘܚܘܝ ܠܗ ܣܦܝܩܘܬܘܟ، ܡܨܘܬ ܕܟܝܠܚ ܠܡܠܝܘܬܘܟ. ܡܐ ܩܫܐ ܝܘܣܦ ܩܠܝܬܐ، ܗܘ ܦܪܫܐ ܕܩܢܝܐ، ܠܐ ܟܬܒ ܠܗ ܠܦܪܫܐ ܕܚܝ̈ܐ، ܐܩܠܬ̈ܐ ܚܦܝܝ̈ܐ ܛܘ ܡܢ ܡܘܚܐ ܫܘܠܚܝܐ. ܘܢܩܪܗ ܒܗܘܢܐ ܕܘܢܐ ܒܝܬ ܕܪܫܐ، ܐܝܢܐ ܕܪܚܡ ܝܘܠܦܢܐ، ܐܚܘܬ̈ܐ ܘܠܐ ܐܚܘܬܘܟ ܝܗܘܝ ܩܫ̈ܐ. ܛܪܦܐ ܕܐܝܠܢ̈ܐ ܪܩܕܝ ܒܪܡܘܬܐ، ܘܩܪܝ ܗܘܐ ܚܘܬ ܐܪܥܐ ܡܛܘܫܝܐ ܝܬܐ. ܘܐܝܡܢ ܬܫܪܝܢ ܐܬܐ، ܡܢ ܣܘܩܐ ܣܪܝܩܐ ܘܡܣܘܪܩܐ ܢܬܪܝ ܛܪܦܐ. ܡܫܘܝܐ ܦܪܝܣܬܐ ܚܘܬ ܐܩܠܬ̈ܐ ܕܡܢܝ ܕܗܘܐ، ܗܘ ܕܫܘܐ ܘܠܐ ܫܘܐ، ܟܕ ܥܩܪܐ ܦܐܫ ܕܒܝܩܐ ܠܐܝܠܢܐ ܘܠܣܪܝܘܩܐ. ܐܝܟ ܐܝܠܢܐ ܡܫܚܠܦ ܠܛܪܦܘܟ ܥܡ ܫܘܚܠܦ̈ܐ، ܘܒܟܠܝܗܝ ܙܒܢ̈ܐ ܕܒܘܩ ܒܫܘܪܫܘܟ ܕܐܦܢ ܡܝܬܬ ܢܦܠܬ ܟܠܝܐ. ܒ1915 ܟܢܘܢܝܐ، ܘܚܘܬ ܥܝܢܐ ܕܪܢܝܐ ܓܘܢܝܐ ܘܣܡܣܪ̈ܐ، ܒܨܘܨܪ̈ܐ ܦܪܡ ܠܗ ܠܐܝܩܪܬܐ، ܫܘܝ ܠܗ ܐܦ ܗܘ ܕܠܐ ܡܫܘܐ، ܒܥܝܢ̈ܐ ܒܪܝܙܐ ܘܡܠܝܐ ܕܡܥ̈ܐ، ܘܒܨܪܚܬܐ ܣܪܘܛܬܐ ܡܠܝܬܐ ܫܬܩܐ، ܢܦܠ ܠܗ ܓܘ ܕܡܐ ܕܕܡܐ، ܘܗܕܟܐ ܡܝܬ ܠܗ ܕܠܐ ܡܝܬܐ. ܒܘܩܪܝ ܘܗܘ ܣܝܒܐ. ܙܘܙ̈ܝ ܡܘܕܝ ܝܗܒܢܝ؟ ܥܝܢ̈ܝ ܡܥܝܘܢܝ ܘܡܬܘܢܚ ܠܗ. ܒܝܬܘܟ ܡܨܝ ܬܠܚܝ ܠܗ، ܚܩܠܘܟ ܡܨܝ ܕܡܘܩܕܝ ܠܗ، ܘܐܦ ܕܗܒܘܟ ܫܘܝ ܠܗ. ܐܝܢܐ ܝܘܠܦܢܘܟ، ܐܦܢ ܩܛܠܝ ܠܘܟ، ܠܐ ܡܨܝ ܕܡܢܘܟ ܫܩܠܝ ܠܗ. ܗܝܓܗ ܡܙܘܒܢܝ ܠܚܡܐ ܕܓܘ ܐܝܕܝ ܘܙܒܢܝ ܠܦܪܬܘܚܐ ܕܗܘܢܐ. ܪܒܐ ܚܙܐ ܠܝ ܫܘܠܚܝ̈ܐ ܒܠܒܫܬܐ ܕܡܠܟ̈ܐ، ܘܩܠܝܠ ܚܙܐ ܠܝ ܫܠܝܚܐ ܕܗܘܢܐ ܡܫܘܠܚܐ ܠܬܓܐ ܘܠܒܝܫܐ ܠܝܘܠܦܢܐ. ܠܐ ܙܩܝܦܐ ܨܠܝܒܐ ܥܠ ܩܕܠܗ، ܐܝܢܐ ܐܢܝ ܙܩܝܦܐ ܠܚܝ̈ܐ ܡܛܠ ܠܫܢܐ. ܘܣܦܪܘܬܐ ܘܥܡܐ ܗܢܐ، ܐܘ ܒܪܩܠܝܬܐ. ܒܐܗܐ ܙܒܢܐ ܡܝܬܪܘܬܐ ܚܒܝܫܬܐ ܝܠܗ ܒܩܠܝܬܐ، ܘܒܘܪܘܬܐ ܪܝܡܐ ܪܫܐ، ܘܟܠܝܬܐ ܥܠܝܬܐ. ܢܝܢܘܐ ܩܪܘܬܐ ܝܗܘܐ، ܟܡܐ ܕܦܪܬܘܚܢ ܢܛܪܐ ܝܗܘܐ ܡܢ ܦܛܘܪܘܟ، ܘܟܡܐ ܪܚܩ ܠܗ ܡܢ ܒܬܪ ܕܚܠܩ ܠܗ ܡܕܪܫܬܘܟ ܐܬܘܪܝܬܐ. ܐܝܐ ܒܣ ܒܚܫܒܢ، ܡܢܚܐ ܕܩܫܐ ܐܢܐ ܡܢܚܐ ܩܫܝܫܐ ܝܘܣܦ ܩܠܝܬܐ. ܗܠܒܬ ܐܗܐ ܡܫܘܚܬܐ ܚܙܐ ܠܝ ܕܚܕ ܪܘܚܐ ܓܘ ܪܘܚܐ ܕܫܥܪܐ ܒܕܝܪܐ. ܫܥܪܐ ܒܕܝܪܐ. ܠܐ ܡܚܕܘ ܫܥܪܐ ܕclassic ܕܐܡܪܚ ܠܗ، ܝܥܢܝ تقليدي ܐܡܪܝ ܠܗ ܒܥܪܒܝ. ܩܦܝܬܐ. ܩܦܝܬܐ، ܐܝܬ ܗܘܐ ܓܘ ܩܦܝܬܐ، ܝܥܢܝ ܚܘܪܪ ܠܗ ܓܢܗ ܡܢ ܕܩܦܝܬܐ. ܟܝܠܐ ܐܣܪܐ ܓܢܗ ܘܟܝܠܐ. ܝܥܢܝ ܡܢ ܕܗܘ ܫܥܪܐ ܒܕܝܪܐ. ܗܠܒܬ ܫܥܪܐ ܒܕܝܪܐ، ܚܬܐ ܝܠܗ ܥܒܝܪܐ ܓܘ ܠܫܢܢ، ܐܦܢ ܕܐܡܪܝ ܓܠܓܡܫ، ܚܘܡܣܐ ܕܓܠܓܡܫ ܟܬܝܒܬܐ ܝܗܘܐ ܒܕܗܘ ܦܨܠܐ ܕܫܥܪܐ ܒܕܝܪܐ. ܐܡܪܝ ܗܕܟܐ ܡܢܕܝܢ̈ܐ. ܠܐ، ܝܠܗ، ܐܝܢܐ ܐܝܬ ܠܗ ܟܝܠܐ. ܟܝܠܘ ܝܠܗ ܠܚܨܘܬ ܩܠܐ. ܝܥܢܝ stress. ܓܪܓܐ ܠܐ ܝܗܘܐ ܠܗܓܝܢ̈ܐ، ܝܥܢܝ ܩܐ ܛܘܦܣܐ ܒܠܟܐ ܕܗܘܐ ܚܕ ܓܪܓܐ ܬܡܢܝܐ ܗܓܝܢ̈ܐ، ܚܕ 10 ܗܓܝܢ̈ܐ، ܐܝܢܐ ܒܬ ܗܘܐ ܫܒܥܐ stress. ܐܘܦ ܗܘܐ ܫܒܥܐ stress. ܣܒܒ ܐܘܦ ܥܪܒܝ ܪܒܐ ܐܚܪܢܐ، ܝܥܢܝ ܕܐܡܪܚ شعر الحر وشعر المنثور وشعر الحر ذو التفعيلة. ܝܥܢܝ ܪܒܐ ܫܡܢ̈ܐ ܐܝܬ ܠܗ ܫܘܡܗ̈ܐ. ܚܝܐ ܓܢܘܟ ܠܕܐܗܐ ܡܫܘܚܬܐ. ܐܝܢܐ ܡܫܘܚܬܐ ܐܚܪܬܐ ܗܘܝ ܠܗ ܐܘܦ ܗܝ ܩܦܝܐ، ܐܝܢܐ ܩܦܝܐ ܗܘܝ ܓܘܝܐ. ܗܠܒܬ. ܓܘܝܐ. ܝܥܢܝ ܠܐ ܡܚܪܪܬ ܠܗ ܓܢܘܟ، ܠܐ ܝܠܗ ܐܠܐ، ܝܥܢܝ ܪܒܐ ܓܗ̈ܐ ܒܚܙܝܐ ܟܬܒܐ ܒܫܒܩܐ ܝܠܗ ܠܚܕܐ ܬܚܡܢܬܐ ܪܒܐ ܫܦܝܪܬܐ، ܡܢ ܣܒܒ ܠܐ ܝܠܗ ܬܗܘܐ ܓܘ ܟܝܘܠܐ، ܓܘ ܩܦܝܐ. ܐܝܓܗ ܠܐ، ܡܫܘܚܬܐ ܠܐ ܝܠܗ ܒܟܝܘܠܐ ܒܩܦܝܐ. ܒܝܗܒܢ ܚܕ ܡܫܘܚܬܐ ܒܟܝܘܠܐ ܒܩܦܝܐ، ܐܝܢܐ ܠܝܬ ܡܚܘܪܘܬܐ ܓܘܗ. ܐܝܢܐ ܒܬ ܐܬܬ ܕܐܡܪܬ، ܩܐ ܛܘܦܣܐ، ܚܕ ܬܪܝ ܚܒܪ̈ܢܐ ܩܕ ܠܝܬ ܠܗܘܢ ܟܝܘܠܐ، ܠܝܬ ܠܗܘܢ ܩܦܝܐ، ܐܝܢܐ ܐܝܬ ܡܚܘܪܘܬܐ ܪܒܐ ܫܦܝܪܬܐ ܓܘܗ. ܓܗܐ ܝܗܒܐ ܝܠܗ ܡܚܘܪܘܬܐ، ܝܥܢܝ ܕܐܟܝ ܕܝܠܗ ܒܐܡܪܐ ܪܒܝ، ܡܚܪܘܪܬ ܡܢ ܩܝܕܐ ܘܡܨܝܬ ܡܚܘܪܘܬ ܡܢܕܝܢ̈ܐ ܐܚܪ̈ܢܐ. ܣܒܒ ܐܢܬ ܠܐ ܚܝܠܐ ܐܚܝ. ܓܢܘܟ ܚܪܘܪܐ ܝܘܬ، ܝܥܢܝ ܐܢ ܪܓܫܝܬܐ ܕܐܝܬ ܠܘܟ، ܡܚ ܡܝܐ ܓܪܝܢܐ ܝܢܐ ܗܘܝܐ، ܐܢ ܡܝܐ ܨܦܝܐ ܕܓܪܝܐ. ܝܥܢܝ ܒܕܗܝ ܐܘܪܚܐ ܝܠܗ ܗܘܝܐ، ܝܥܢܝ ܣܒܒ ܪܓܫܬܐ ܝܠܗ. ܐܝܢܐ ܐܢ ܐܬܢ ܐܢܐ ܐܣܪܢ ܓܢܝ ܒܕܗܝ ܩܦܝܬܐ، ܗܘܝܐ ܝܠܗ ܩܨܬ ܠܐ ܡܚܕܢ ܡܝܐ ܓܪܝܢܐ، ܐܢ ܡܝܐ ܕܝܢܐ ܒܩܟܠܐ ܒܚܫܐ ܫܩܝܬܐ ܦܪܝܫܐ ܦܪܝܫܐ ܕܘܙܘܬܐ. ܠܐ، ܒܣ ܬܪܘܝ ܐܢ ܐܕܫ̈ܐ ܕܡܘܫܚܬܐ ܕܝܢܐ ܫܘܦܪܐ ܓܢܗ، ܟܠ ܕܐܝܬ ܠܗ ܫܘܦܪܐ ܓܢܗ، ܘܐܝܬ ܡܢܗ ܣܩܝܠܐ، ܘܐܢ ܗܘܐ ܝܥܢܝ ܩܕܡܝܬܐ ܕܩܝܪܐ ܠܢ ܟܝܠܐ ܘܩܦܝܐ ܝܗܘܐ، ܘܐܚܪܬܐ ܒܕܪܬܐ ܐܝܟ ܕܝܠܗ ܐܡܪܐ ܪܒܝ ܡܝܟܐ. ܐܗܐ ܡܢܕܝ، ܝܥܢܝ، ܕܐ ܡܛܘܪܢܘܬܐ ܝܠܗ، ܕܐ ܡܛܘܪܢܘܬܐ ܓܪܫܐ ܚܘܕܬܐ ܓܪܫܐ. ܒܣ ܠܐ ܟܠ ܡܚܘܪܐ ܡܨܐ ܕܟܬܒ ܒܕܐܗܐ ܐܕܫܐ ܝܢ ܒܕܐܗܐ ܐܚܪܢܐ. ܚܕܟܡܐ ܒܚܕ ܐܕܫܐ ܡܨܝ ܟܬܒ، ܝܥܢܝ، ܐܦ ܐܝܐ ܟܠܝܬܐ ܝܠܗ. ܐܢܐ ܠܐ ܡܩܝܕܢ ܓܢܝ ܝܬܝ. ܝܥܢܝ ܐܢܐ ܟܠܝܬܐ ܝܠܗ ܫܒܘܩ ܡܫܘܚܬܐ ܕܟܬܒܐ ܠܗ ܝܬܘ، ܠܐ ܐܢܐ ܟܬܒܢ. ܡܫܘܚܬܐ ܐܬܐ ܠܗ ܓܘ ܟܝܘܠܐ ܘܩܦܝܐ، ܦܨܠܝܐ ܓܘ ܟܝܘܠܐ ܘܩܦܝܐ. ܐܢ ܠܐ ܐܬܐ ܠܗ ܓܘ ܟܝܘܠܐ ܘܩܦܝܐ، ܐܝܢܐ ܒܪܫܢ ܩܕ ܐܢܐ ܥܕܢܬ̈ܐ ܐܚܪ̈ܝܐ ܪܒܐ ܒܐܬܝܐ ܝܗܘܐ ܠܐ ܒܟܝܘܠܐ ܒܩܦܝܐ، ܐܬܝܐ ܝܗܘܐ ܚܐܪ̈ܐ. ܐܦܢ ܗܕܝܐ ܐܢܐ ܚܕ ܬܠܬܐ ܫܒ̈ܬܐ ܐܪܒܥܐ ܕܘܢܐ ܒܐܬܝܐ ܒܟܝܘܠܐ ܒܩܦܝܐ، ܐܝܢܐ ܡܦܠܘܚܢ ܚܕ ܓܘܢܐ، ܚܕ ܓܢܣܐ، ܚܘܫ ܐܡܪܚ ܚܕ نوع، type، genre. ܐܕܫܐ. ܐܕܫܐ ܕܐܝܬ ܡܚܪܐ ܥܡܡܝܐ ܕܪܘܝ، ܬܚܡܘܢܐ ܒܗܕܟ. ܝܥܢܝ ܐܝܬ ܚܕܟܡܐ ܒܟܬܒܐ ܝܘܚ ܒܕܗܝ ܐܘܪܚܐ. ܗܕܟܐ ܗܕܝܐ ܓܘ ܕܗܝ ܗܘܐ ܝܘܢ، ܝܥܢܝ ܗܕܟܐ ܝܠܗ ܒܚܫܒܬ ܦܠܛܐ. ܒܘܨܝܐ ܕܝܘܟ ܕܡܥܒܕܢܘܬܐ ܝܠܗ ܐܘܪܚܐ ܗܐ، ܪܒܐ ܐܢܐ ܒܝܠ ܣܦܪܘܬܝ ܘܒܘܨܝܝ ܚܝ ܗܘܝ ܠܗ ܡܥܒܕܢܘܬܐ ܠܕܗܝ ܐܚܪܬܐ. ܒܘܨܝܐ ܪܒܐ ܝܠܗ ܗܘܝܐ. ܝܥܢܝ ܚܙܐ ܠܘܟܘܢ ܐܕܝܘܡ ܬܪܝ ܡܘܫܚܬ̈ܐ ܕܩܪܝܐ ܠܝ، ܐܢܝ ܒܐܘܪܚܐ ܕܒܘܨܝܐ ܝܢ ܝܕܝܥܐ ܒܘܬ ܕܝܗ. ܝܥܢܝ ܗܕܝܐ ܐܝܐ ܕܝܢ، ܗܕܝܐ ܕܝܢ ܓܘ ܕܗܝ ܪܘܚܐ ܕܒܟܬܒܐ ܒܘܬ ܕܪܘܐ، ܝܥܢܝ ܠܕܗܘ ܐܕܫܐ ܕܪܘܐ، ܩܕ ܝܠܗ ܬܠܬܐ ܣܪ̈ܛܐ، ܒܟܠܗ ܕܫܒܥܐ ܗܓܝܢ̈ܐ، ܝܥܢܝ ܐܡܪܚ ܠܗ ܟܝܠܐ ܐܦܪܐ ܡܝܐ. ܗܕܝܐ ܒܕܐܢܐ ܥܕܢܬ̈ܐ ܦܠܚܢ ܣܦܪܘܬܐ ܣܦܘ̈ܬܢܝܬܐ، الأدب الشفهي، oral literature ܕܐܬܘܪ̈ܝܐ، ܐܝܓܗ ܩܐ ܗܕܟ ܒܠܟܐ ܕܐܝ ܡܥܒܕܢܘܬܐ ܗܘܝܐ ܝܠܗ ܐܠܝ ܓܘ ܗܪ ܕܝܢ ܒܝܕܥܝܐ ܗܕܟܐ.